ཡ་ཇུ་ལེ་ཚང་མ་ལ། གུཌ་མོར་ནིང་། སད་སི་རི་ཨ་ཀལ། ས་ལམ་ཨ་ལེ་ཀུམ། ང་བཀྲ་ཤིས་འཛིན་གྲུབ་ཨིན། ཏེ་ནེ་ངའི་ཆེ་ནལ་གཟིགས་མཁན་ཚང་མ་སབ་སི་ཀ་རབ་མཛད། ཤེར་མཛད། ཀོ་མེན་ཊ་མཛད་ཡ་ལེ། དེ་རིང་ང་ཉན་ཐོང་ཅིག་ཉེ་ཞ་གཟིགས་འབུལ་ལ་ཕུལ་ལེད། ཉེ་ཞ་ཏེ་ནེ་སན་ཏེ་འགྲོ་ཡ་ལེ་གཟིགས་སེ་འགྲོ་ཚོར་ཏེ་འགྲོ་ལེ། ཏེ་ནེ་གྲུབ་ཨིན་ཟེར་སའི་ཡུལ་པོ་ང་རི་སྐྱེ་ཡུལ་ཕ་ཡུལ་པོ་ཨིན། འདི་ཉིན་འདི་ག་སླེབས་སེ་ཡོད། དེ་རིང་ཅིའི་སྐོར་ལ་ཞུ་ཅ་ཨིན་ཟེར་ན་ཀ་ཏོ། དག་ས་ཉི་མ་བརྒྱད། ཆུ་ཚོད་8པ་ཆ་རུག་ཡ་སྔ་ཏོ་ཨེ། 8པའི་གི་ཉི་མ་ཤར་དུག་ཡ་ལེ་གྲུབ་ཨིན་ལ། ཏེ་ནེ་ཉི་མ་སྐྱོད་ཅེས་པོ་ལ་སྐོར་ལ་ཙ་པིག་ཞིག་ཞུས་ཏང་ན་ཉི་མ་ཆུ་ཚོད་3པ་3 ན་5འི་གི་སྐྱོད་དུག་ཡ་ལེ། ཏེ་ནེ་ཨི་ཟོ་ཅིག་མི་རེ་ཉན་ཐོང་པོ་གཟིགས་འབུལ་ལ་མི་ཕུལ། ཏེ་ནེ་ཡང་སྐབས་ཐོབ་ན་ཡང་བི་ཌིའོ་བདེ་མོ་ཞིག་ཅོ་ཨིན་སམ་པ་ཡ་ལེ། ཏེ་ནེ་གྲང་མོ་སོང་པ་སང་ན་སྔ་ཏོག་ཕི་ཏོག་གོ་གྲང་མོ་རག་ལེ། ཉི་མ་མ་དྲོན་མོ་རག་ཡ་ལེ། ཏེ་ནམ་ཟ་སྟོན་ནི་ཉི་མ་མ་ཐུང་ཐུང་སོང་པ་སང་ན་ཉི་མ་ལས་མང་སེ་གྲུབ་མ་ནོག། ཡ་ཏེ་ནེ་མི་ས་ཅི་ཅོ་ནོག་ཟེར་ན་ར་ལུག་འཚོ་ཁྱེར་ནོག། དུད་འགྲོ་འཚོ་ཁྱེར་ནོག། ཤིང་ཁྱོང་བ་ཆ་ནོག། ལྕགས་ཁྱོང་བ་ཆ་ནོག་ཡ་ལེ་རི་ན། ཏེ་ནེ་ཡང་ཅི་ཅོ་རུག་ཟེར་ན་དེ་རིང་ཚེས་བཅུ་སོང་པ་སང་ན་ད་དེ་རིང་ཚེས་བཅུ་མི་མང་ང་རེ་ཡོང་བ་བསམ་པའི་རེ་བ་ཨིན་ཡ་ལེ། ཏེ་ནེ་ཚེས་བཅུ་མི་མང་པོ་ཞིག་འཛོམས་ན་ཏེ་ནེ་ངས་ཉན་ཐོང་ཞིག་གཟིགས་འབུལ་ལ་ཕུལ་ལེད། མ་འཛོམས་ན་ནི་ཏེ་ནེ་ཁོ་མི་གཅིག་གཅིག་གཉིས་སི་ཅི་པ་ཏ་ཅི་པ་ཏ་ཅང་པ་ཏེག་མི་ཆ་བར་རེ་མི་མང་པོ་རིག་འཛོམས་དུག། འཛོམས་དགོས་ཤེས་ཁག་ཅན་ཨིན་ནོག་ཟེར་ང་རུ་སྐད་བཞིན་པ་ཡ་ལེ། ཚེས་བཅུ་ཟེར་15་གནམ་གང་ཚེས་8 9 10་དེ་ཀུན་ན་ཏེ་ནེ་ཧྲིལ་དུ་སེ་མི་ནིཊ་15་ཡ་གན་ཊ་ཕེད་ཡ་གན་ཊ་1། མ་ན་མང་པོ་མཛད་ན་གན་ཊ་1་ཡ་ལེ། ཏེ་ཆོས་ཤིག་མཛད་ན་ཏེ་ནེ་ངའི་སྐུལ་མེད་ཨིན། ཏེ་ནེ་མི་མང་སི་དོ་ལ་ལག་ལེན་ག་མཛད་ན་ཏེ་ནེ་ཡ་མ་བདེ་མོ་ནོག། ཡ་ལྕགས་ཤིང་ཁྱོང་ཅེས་པའང་མ་ཟུར་རོ་དེ་ནོག། ཨིན་ནའང་ཏེ་ནེ་དོ་ཁོ་མི་ཚེ་གང་པོའང་མི་ཚེ་ན་ཁྱོང་དུག་སེ་ནོག། ཏེ་ནེ་ང་ཏང་ཚེ་ཕྱི་མའི་ལམ་ཅིག་ཆོས་རིག་མཛད་ན་ཏེ་བོ་ཀུན་སློང་བཟང་པོ་ན་མཛད་དགོས་ཤེས་ཁག་ཅན་ཨིན་ཀྱག། ཏེ་ཕི་ཡ་ཏེ་ནེ་སྐུལ་མ་ཞིག་ཨིན། ཏེ་ནེ་ཚེས་བཅུ་སོང་པ་སང་ཚེས་བཅུ་མང་རིག་སྐྱོད་དེ་ར་བསམ་བསམ་རིག་སྐྱོད་སྐྱོད་རིག་ཙོགས་དུག་ཟེར་དུག་ཡ་ལེ། ཡང་མི་ཀུན་ན་དྲིས་པིན་པ་ལེ། ཏེ་ནེ་སྔན་མ་ཚེས་བཅུ་ཅི་དུག་ཟེར་ན་སྔན་མ་ཆང་བཏང་ཅན་པ་ལེ་ཆང་། ཚེས་བཅུ་ནོག་ཟེར་བ་དག་སང་ཚེས་བཅུ་ནོག་པ། ད་ཆང་བ་འཐུང་མཁན་ཚོ་ཀུན་ནི་ཆེ་ནང་ག་རེ་ད་ཅི་གར་ཆེ་ཟེར་པ་ང་ཚེས་བཅུ་ཀྱང་ཆེ་ནེ་ཟེར་མི་ཡ་ལེ། པེག་ཅིག་སུམ་ཅིག་བཏང་མཁན་ཚ་ཏེ་ནེ་དོ་ཚེས་བཅུ་སྔན་མ་གུ་རུ་རིན་པོ་ཆེ་སྐྱེན་ཕུལ་དུག། དག་ས་སྐྱེན་པོ་བན་ཅུ་ཅེ་ཀེ་ཅ་ཡ་ལེ་ཞིབ་ཏེ་ནེ་ལྕགས་མོ་ཁན་ཏེ་རིའུ་ཞིག་སིར་ཀེ་ཡ་གྱུར་སོང་སེ་དུག་པིན་ཡ་ལེ། ད་དེ་སྐོར་ལ་ད་ང་ཆང་བན་ཅོ་ཅེས་ནང་བན་མི་ཅོ་ཅེས་སྐོར་ལ་ང་ཞུ་ཐུབ་ཅེས་མི་ནག། ཏེ་ནེ་ཨི་ཟ་ཅིག་ཡང་ཉན་ཐོང་ཅིག་གཟིགས་འབུལ་ལ་ཕུལ་ལེད། ཏེ་ཉི་མ་ཆུ་ཚོད་8པའི་ཀ་ཤར་རེ་ནོག། 3 ན་མི་ནིཊ་5 ཡ་10འི་ཀ་ཉི་མ་གྲུབ་ཨིན་ལ་སྐྱོད་དུག་ཡ་ཕི་ཏོག་ཉི་མ་རྒ་ཤེས་པོ་ལེ། ཡ་ཏེ་ནེ་ཡུ་ལྷུངས་པོ་ནོག། ཏེ་ནེ་ཡ་ཇུ་ལེ་ཡི་ལྷུངས་སི་ཞུ་བ་ཕོ་ལོང་ཙོག་ཙོག་ཅིག་ཡོད་པིན་ཡ་ལེ། ཕོ་ལོང་ཙོག་ཙོག་དགོས་ཀྱི་དུག་སེ་ང་ལེ་ཡ་ལེ། འོ་ལེ་ཏེ་ནེ་གཟིགས་ས་མཛད། ཡ་ལ་བདེ་མོ་ཅན་པ་ཡ་ལེ། དེར་དགུན་ན་ནི་ཁོ་སྐྱ་ཤོག་ཤོག་ནོག་ཡ་ལེ། ཡ་ཇུ་ཏེ་ནེ་འོ་ལེ་ཡང་ཙ་པིག་ཞིག་ཞུས་བཏང་ན་ཨི་ཀ་ན་སྡོང་པོ་རི་ནོག་ཡ་ལེ། ཏུ་རུ་རོ་ཚོ་ས་ནོག་ཡ་ལེ། ར་ལུག་ཚང་མ་འོ་དེ་ག་སྔ་ཏོག་ཅབ་པོ་དེ་ག་ནི་ཡ་ན་ཆུ་བིང་སི་ལམ་ཅིག་འོ་ཡ་ཅབ་བཏང་སེ་ན་བོར་ནོག། འདི་ཕི་ཏོག་བན་ཅིག་གསུམ་བཞི་ཀེ་ཁྱོང་ཆ་ནོག་ཡ། ཡ་ཇུ་ལེ་ཚང་མ་སབ་སི་ཀ་རབ་མཛད་ཤེར་མཛད། ད་ལག་པ་པེ་ར་རག་ཆུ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 །